ምን ተለቪዝዮን ኤረትርያ ሰላም አቀድም። ሐይሳም ወሐይሳት መተቅብለትና እግለ ሰዓት ለዳለ አኽባር አቀድምኩም። ሰልፍ አርእስ አኽባር። 31 ማዮ እድንያይት አምዕል ኢፋል እግል ትንባክ እብ ደረጀት ወጠን ዲብ አስመረ ትዘከረት። 35ይት ዒድ ሕርየት ዲብ ኢማራት፣ ምፍጋር ጸሓይ ስዑድያ ወበሕሬን ወእርዱን ተዐየደ። እት ሙዲርየት ለጎ ዐንሰበ፣ 22 ድገ ሕሩም ምን ክሽቦ አዋልድ አንሳት ዐለነያ። ሩስያ ተስዲር ቤትሮል ጥያራት እብ ስስ ወርሕ ክምሰል አሬመቱ አትአመረት። ፈረንሳ ወጃፓን እት ዐቦት ክስአት ረአስ ማል ለረከዘ እትፋቅየት ፈረመያ። አንፋር ሙነዘመት አስያን ዲብ ሰነት 2025 ለወደያሁ ቅያስ መትባዳል ትጃረት ብዝያድ 14 ምእታይት ዐባ። ተፋሲል አኽባር። 31 ማዮ እድንያይት አምዕል ኢፋል እግል ትንባክ፣ መአሰሳትና ምን ፈርያት ትንባክ ሕር እግል ኒዴ እብ መስኡልየት ንሽቄ እበ ትብል ስቅራት እብ ደረጀት ወጠን ዲብ አስመረ ትዘከረት። ዲብ ኮንፈደራልየት ሸቃለ ኤረትርያ ጌምያይ ቃኑን አሰይድ ሀይለ ተስፋሚካኤል እተ አስመዐያ ከሊመት፣ አግዳ ህደፍ ለበርናምጅ ደሐን ወዓፍየቱ ለተሐፈዘት መፍርያይ ወጋንዕ ሸቃላይ እግል ለሀለ ክምቱ እንደ ሐበረ፣ ናይ ዮም ሸባብ ደረሰ ናይ ፈጀር ሸቃለ ሰበት ቶም፣ ኮንፈደራልየት ሸቃለ ኤረትርያ እትሊ ጋር እሊ ዶራ እግል ተዓቤ ትከድም ክምሰል ህሌት ሸርሐ። ትንባክ ወስጃይር፣ ሕማም ሰረጣን፣ ጨቅጥ ደም ውቁል፣ ሕማም አስራር ደም፣ ጀልጠት ልብ ወሐንገል፣ ወነቃስ ወሊድ ወምክና እግል ልሰብብ ክም ቀድር፣ ሰብ መቅደረት ክም ለሐብሮ ለሸርሐ አሰይድ ሀይሌ፣ ዲብ ዓለም ክል ሰነት ሐድ 7.2 ሚልዮን ነፈር እብ ሰበብ ትንባክ ወህታ ለአሰብቡ መሻክል ክምሰል መይቶ፣ ሻፍገት መትነፋዕ ትንባክ እበ ህሌት ሐቆ አተላሌት ህዬ፣ ዲብ ሰነት 2030 ቅያስ ለቅያስ ዲብ 8 ሚልዮን እግል ሊዚድ ክምሰል ቀድር ተቃሪር ሙነዘመት ዓፍየት ዓለም እንደ ዘክረ አፍሀማ። እት ውዛረት ዓፍየት መስኡል ውሕዳት ጎማት ወድሩስ አሰይድ አማኑኤል ግርማጽዮን እብ ጀህቱ፣ ውዛረት ዓፍየት ምስል ለትፈናተያ ናይ ሽቁል ሰብ ሽርከተ እብ ዓመት፣ መክተብ ምግባይ ኮንፈደራልየት ሸቃለ ህዬ አግዳ ትከድም ክምሰል ዐለት እንደ ሐበረ፣ አግዳ ህደፍ ዓፍየት ለሙስተቅበል ወጠን ላቶም ሸባብ አድመኖት ክምሰልቱ ሐበረ። እት አምዕል ፍንጌ 10 መአሰሳት ለወከለው ሸባብ ሸቃለ ጅግረ አምር ዓም ገብእ ዲብ ሀላ፣ ለመናሰበት ለወክል ክቱብ በሐስ እብ ውሕዳት ለኢለዐዴ ሕማማት ቀደመ። እት ደንጎበ ወኪለት ሙነዘመት ዓፍየት ዓለም ዲብ ኤረትርያ ዶክተር ሜሪ ስቴፈን እግል ለተዓወተው ጀዋእዝ ሀበት። 35ይት ዒድ ሕርየት ዲብ ኢማራት፣ ምፍጋር ጸሓይ ስዑድያ ወበሕሬን ወእርዱን እብ ነያረት ተዐየደ። ተፋሲሉ ምን ሳልሕ እድሪስ ገማም። 35ይት ሰነት ዒድ ሕርየት ኤረትርያ፣ ሰባትና ደማነትና እበ ትብል ስቅራት፣ ዲብ ኢማራት፣ ደማም፣ ምፍጋር ጸሓይ ስዑድያ ወበሕሬን ወእርዱን እብ ነያረት ተዐየዳ። ጃልየት ኤረትርዪን ዲብ ኢማራት፣ ዲብ ዮም 29 ማዮ ዲብ ዱበይ እተ ወደዉ ሐድ 1000 መዋጥኒን ለሻረከው እተ ናይረት ሐፍለት፣ መመቅረሓይ ሽቁል መክተብ ቁንስል ዓም ደውለት ኤረትርያ ዲብ ዱበይ ወቅብለት ኢማራት አሰይድ መሐመድ መሕሙድ ሰሊም ዲብ አስመዐየ ከሊመት፣ እግል ኩሉ ሸዐብ ኤረትርያ ወቅዋት ድፋዕ አሰናይኩም ሐቆለ ቤላ፣ በርናምጃት ብና ወጠን ዲብ ሀደፉ እግል ልብጻሕ መዋጥኒን ዶሮም እግል ልቀድሞ ትላከ። ርኢስ ጃልየት ዱበይ ወቅብለት ኢማራት አሰይድ ዑመር መሕሙድ እብ ጀሀቱ፣ ለዒድ እግል ልግመል ዶር ለቀደመው እንደ ሐመዳ፣ ጃልየት መትነዛማ እንደ አተረደ ዲብ በርናምጃት ወመዳፍዐት ወዐማር እግል ትሻርክ ዱሊት ከምተ አከዳ። እተ መናሰበት እግል ሐድ ወሬሕ ዲበ አተላለ ጅግረ ርያደት ለተዐወተው ጀዋይዝ ልትሀየቦ ዲብ ህለው፣ ምን ኤረትርያ ለጌሰት ፍርቀት ዓዳት ዕፌ ከም ቀደመት ምነ አካን ለበጽሐተነ ሐብሬ አትአመረት። እሊ ክእኒ ዲብ እንቱ፣ ዲብ ዮም 29 ማዮ ዲብ መዲነት ደማም እተ ገብአት ዓደት፣ ርኢስ ለጅነት ደማም ወድዋራ አሰይድ ገብረመስቀል ኪዳኔ፣ ሸዐብ ኤረትርያ ኩሉ መታክል እንደ ተዐዳ፣ ዲብ መርሐለት ሰእየት ለበጽሐ፣ ፈድል ሰባቱ ወመዳፈዐቱ ከምቱ እንደ ዘክራ፣ እግል ሕኩመት፣ ሸዐብ ወቅዋት ድፋዕ ልእከተ ሰናይ ሓለፋ። ርኢሰት መሕበር ወጠን አዋልድ አንሳት ኤርትርያ ፈርዕ ደማም ወድዋራ አሰይዳ አብርሀት ምናሴ እብ ጀሀታ፣ ክል ሰነት እብ ነያረት ለልትዐየድ ዒድ ሕርየትና ለትደፈዐ ዐውል ቃሊ ዲብ እንፈቅድ፣ ገለድነ ለተሐድስ ወገለድና እግል አታመሞት አማነት ሹሀዳ ክምቱ እንዴ ሐበረት፣ ክም ዲመ እብ ፈዛዐት ወመትነዛም ከዲም ክም ለትሐዜ አፍሀመት። መስኡለ ሽኡን ተንፊዝ ሰፋረት ኤርትርያ ዲብ ስዑድያ አሰይደ ወይኒ ገረዝግሄር ህዬ፣ እላ ሰባትና ደማነትና እበ ትብል ስቅራት፣ እብ ሐበን ወፈርሐት ነዐይደ ለህሌነ አምዕል ሕርየት ኤርትርያ፣ ፍረ ዐውል ቃሊ፣ መዳፍዐት አጅያል ከምታ ወመዳፍዐት አጅያል ከም ትትሐፈዝ አፍሀመት። ለዒድ እብ ናይ ዓዳት ወፈን በርናምጃት ጋምል ዐላ። ኤርትርዪን ስካን መምለከት በሕሬን ወእርዱንመ፣ 35 ሰነት ዒድ ሕርየት ከም ዐየደው ለበጽሐተነ ሐብሬ አትአመረት። እት ሙዴርየት ለጎ ዐንሰበ 22 ድገ ሕር ምን ክሽቦ አዋልድ አንሳት ዐለነያ። ተፋሲሉ ምን ዓሽ ዑስማን። እት ምዴርየት ሎጎ ዐንሰባ ዲብ 13 እዳረት ደዋይሕ ለህለየ 22 ድጌ፣ ዲብ ዮም 30 ማዩ እብ ደረጀት ምዴርየት ዲበ ገብአ ዒድ ሕር ምን ክሽቦ አዋልድ አንሳት ዐለነያ። እተ መናሰበት ሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ፣ ርኢሰት መሕበር ወጠን አዋልድ አንሳት ኤረትርያ አሰይዳ ተኽአ ተስፈ ሚካኤል፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርከ ሰፊር መሕሙድ ዐሊ ጃብራ፣ ወወካይል መነዘመት አጀኒት፣ መነዘመት መጅልስ ቅራን ወሳንዱቅ ሸዕብ መነዘመት መጅልስ ቅራን ሓድራም ዐለው። ሙዲር ምዴርየት ሎጎ ዐንሰበ አሰይድ አብርሃም ሐጎስ ዲብ አስምዐ ከሊመት፣ ክሽበ አንሳት ለበዲበ ዐዋዲ ዴራይ እግል ልስረት፣ እብ ደረጀት ምዴርየት ልጅነት እንደ ተአሰሰት ለገብአ መዓያ ለአሳሱ ሽቁል ወሄራሩ ሐቆ ሸርሐ፣ እበ ገብአ ታያን ኩሉ ደገጊት ክሽቦ ክምሰል አስረተ ክም ተአከደ፣ ደጉስ እግል ኢልሳድፍ ህዬ መታብዐት ክምሰል ትገብእ ሸርሐ። ናይ ዶሉ መስኡል ፈርዕ ውዛረት ዐመል ወመንገፎ እጅትማዕየት አቅሊም ጋሽ ባርከ አሰይድ ተስፋ ገብርኤል ገብረስላሴ እብ ጀህቱ፣ ዐዋዲ ዴራይ እብ ዓመት ክሽቦ ህዬ ፍንቲት እግል ልስረት ጅህድ ትሩድ ገብእ ምንመ ጸንሐ፣ ክሽቦ ክሉ ረአሱ ሰበት ኢሰርተ፣ ብዝሓት አንሳት አረይ ጋብአ ክምሰል ዐለያ እንደ ሐበረ፣ ምን ሰነት 2018 እብ መዓወነት ውዛረት ዓፍየት፣ ዐመል ወመንገፎ እጅትማዕየት ወመሕበር ወጠን አዋልድ አንሳት ኤረትርያ አትፋዝዖት እንደ ገብአ፣ ለዛሂረት ዲብ ነቅስ ክምሰል መጸት፣ ዲብ ምዴርየት ሎጎ ዐንሰበ ብጽሕት ለህሌት ደረጀት ህዬ ተአምርተ ናዩ ክምሰል ተአፍሀማ። ሜርሐት ደያናት ወዋልዴን ህዬ ምስል ጀሃት ሕኩመት ወጀብሀት እንደ ተዓወነው እበ ገብአ ጅህድ፣ መደረት ክሽቦ አንሳት እብ ዋጅብ እግል ልፍሀሞ ክምሰል ቀድረው እንደ ሐበረው፣ ድዋሮም ምን እሊ ምን ቃኑን በረ ላቱ ውዳይ ክምሰል ነጋ ሸህደው። እተ ዒድ ለአምዕል ለአሸርሕ በርናምጅ ፈን ቀደማ። ምዴርየት ሞልቂ ዲብ ዮም 25 ኦክቶበር ሰነት 2025 ሕር ምን ክሽቦ ክምሰል ዐለነት ልዘከር። ሕፍዘት ድዋር ዲብ በርከት ሕያያም ዶር ዐቢ ክምሰል በ ትሸርሐ። ሕፍዘት ድዋር ዲብ በርከት ሕያያም እብ ዓመት ዕጨይ ወሐይዋን ከደን ህዬን እብ ፍንቲት ዶር ዐቢ ክምሰል በ፣ መስኡል መክተብ ሐርስ ሙዴርየት ሞልቂ አሰይድ መልአከ ወልደሚካኤል ሸርሐ። እግል ኤሪና ዲበ ሀበየ ሐብረ አሰይድ መልአከ፣ ክል ድጌ ሕዝዓት ሰበት በ፣ እብ ኢረኪብ ዐለፍ ንዋይ ለመጽእ ሕማማት ወመሕገዝ ክም አለቡ እንደ ሐበረ፣ ዲብ እዳረት ደዋዬሕ ፎሊና ለሀለ አርድ መሽፈል እትሊ ጋር እሊ ዶር ሰኒ ቀድም ክም ሀለ ሐበረ። እት ሞልቂ ሐድ 50,000 ረአስ ምን ሐ ወ110,000 ረአስ ምን ዐጣል ወአባግዕ ክምሰል ሀለ እንደ ሐበረ ሰይድ መልአከ፣ ለሀለ ርዝቅ እግሉ ወምን አቃሊም ብዕድ ለመጽእ ንዋይ ክም ከፌ አብርሃ። መሽፈል ፎሊና ሐድ 4 ኪሎ ሜትር መትመዳት ክም ቡ፣ እብ ዕጨይ ለትገልበበ ወሰዐር ወማይ ካፊ ሰበት ቡ፣ ዲብ በርከት ርዝቅ ዕጨይ ወእንሱስ ሰኒ ክምቱ አፍሀማ። መስኡለት እዳረት ደዋዬሕ ፎሊና አሰይዳ ዛይድ በራኺ እብ ጀሀተ፣ ለእዳረት ደዋዬሕ ምስል ላባቱ ዓያን ወጠቢዐት ወእግል ሐርስ ወርዕዮ ውጢት ክምተ እንደ ሸርሐት፣ አተላላይ እግል ለሀለ እግሉ እብ ዲብ ሕፍዘት ሕበር እግል ልትከደም ክም ቡ ህዬ አትፋቀደት። ዲብ አቅሊም ምግብ ስካን ሙዲርያት አበሻውል ወገዘባንዳ፣ ዲብ አሌላት 35ይት ዒድ ሕርየት ዲብ ዐቅቢት ፍሩራት ለዐለያ ውሕዳት ቅዋት ድፋዕ ኤረትርያ፣ ዮም 30 ወ31 ማዮ ሕራብ አዳለው። ሙደራእለ ሙዴርየት ዲበ አስመዐያሁ ከሊመት፣ ፍራስ ቅዋት ድፋዕ ኤርትርያ እብ ዓመት ለዲብ አቅሊም ምግብ ወለዐቅቦ ለዐለው እብ ፍንቲት እንደ ሐመደያ፣ ስካን ለአዳለው ሕራብ ተአምርተ ሐበኖም ክምቱ ሸርሐያ። ለናይ ሕራብ ወፋግዖት በርናምጅ እብ ጽበጥ ዓዳት ጋምል ዐላ። ፈርዕ መሕበር ጸማይም ኤርትርያ አቅሊም ምግብ፣ ዲብ ጅግረ ርያደት ወአምር ዓም ለተዓወተው ደረሰ ጸማይም፣ ዲብ ዮም 31 ማዮ ጀዋእዝ ሀባ። ዲበ እብ በርናምጅ ፈን ለገምለት ዓደት ለተዓወተው ደረሰ፣ ኦሮት ከእብ ደረጀቱ ጀዋእዝ ማል ተሀየበው። መስኡል ፈርዕ አሰይድ ዳንኤል ገብረማርያም ዲብ አስመዐ ከሊመት፣ ለደረሰ እበ ልተበዖ እቱ ለህለው መጃል፣ ዲብ ለትወቀለት ደረጀት እግል ልብጽሖ ዶር ዋልዴን እግል ሊዚድ አትፋቀዳ። ወኪል ውዛረት ዐመል ወመንገፎ እጅትማዕየት አሰይድ ዳዊት ሰለሞን ህዬ፣ ጸማይም ደረሰ ዲብ ክሉ ለፈግር በርናምጅ እግል ልሻርኮ እብ መሕበር አትፋዝዖት እግል ልግበእ እንደ አትፋቀዳ፣ ውዛረት ተዕሊም መዓወነታ እግል ተአዚድ ላካ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሩስያ ተስዲር ቤትሮል ጥያራት እብ ሰበብ እብ ስስ ወርሕ ክምሰል አሬመቱ አትአመረት። ለምን ዮም ሄለል ጁን ዲብ ፍዕል ለትውዕል ምስዳር እግል አትመሞት ጠለባት ዐዳ ክምቱ ውዛረት ካርጅየት ሩስያ ሸርሐት። እብ አሳስ ለሐብሬ ለቀራር አስክ ደንጎባ ወርሕ ኖቨምበር ሰነት 2026 እግል ልስበት ቱ። ዲብ መንጠቀት ምግባይ ምፍጋር ጸሓይ ክሉቅ ለሀላ መሻክል አምን ወዐስከርየት ዲብ ቤትሮል ዓለም እደ ወደ ክምሰል ሀላ ልትአመር። ፈረንሳ ወጃፓን እት ዐቦት ክስአት ረአስማል ለረከዘ ናይ ሐድ 110 ቢልዮን ዶላር እትፋቅየት ፈረመያ። ለክስአት ረአስማል ዲበ ጠወሮት ዐቅል ስናዐት፣ ከህረበት፣ አሉሚንዮም ወዓፍየት ለረከዘ ዲብ ገብእ፣ ለዐበ ክፋሉ ዲብ አዳልዮት ብንየት ተሕትየት ዐቅል ስናዐት ለልውዕል ክምቱ ሰብ መዝ ክለ ደውለት ሸርሐው። ዝያድ 52 ቢልዮን ዶላር ምነ ሜዛንየት ዲብ አደቃብ ዐቅል ስናዐት በህለት AI ክም ለውዕል ትሸርሐ። ለክስአት ረአስማል እብ ጅንስ ምነ ቀደም እለ ዲብ ኤሮፓ ለዐበ አው ለገብአ ለዐቤት ዲብ ገብእ፣ አስክ ሰነት 2031 እግል ትትመም ክምሰል ቀድር ልትሐበር። ብዝሓት ድወል ዲብ ጠወሮት ዐቅል ስናዐት በህለት AI ማል ብዙሕ ለአፈግረ ክምሰል ህለየ ልትሀደግ። አንፋር ሙነዘመት እቅትሳድ ግብለት ምፍጋር ጸሓይ ኤስያ በህለት አስያን፣ ዲብ ሰነት 2025 ዲብ ሕድ ወምስል ድወል ብዕዳት ለወድያሁ ቅያስ መትባዳል ትጃረት፣ ምስለ ቀደመ ለዐለት ሰነት ዲብ ልትረኤ እብ ዝያድ 14 ምእታይት ክምሰል ዐበ ተቃሪር ሐበረ። ዲበ ሐልፈት ሰነት ቅያስ መትባዳል ትጃረት አንፋር ድወል ዝያድ 4 ትሪልዮን ዶላር ክም ዐለ ተቃሪር ዲብ ለሐብሮ፣ ለሐድ ዎሮት ትሪልዮን ዶላር ምስል ጅምሁርየት ቻይና ክምሰል ገብአ ፈሀመ። ለሐድ 20 ምእታይት አንፋር ዲብ ኖስ ኖሰን ለወድያሁ መትባዳል ትጃረት ክምሰልቱ ተአመረ። ቤትሮል ወጋዝ ጠቢዐት፣ ናይ ኤለክትሮኒክስ ወቴክኖሎጂ ፈርያት ህዬ ለዐበ መትባዳል ለገብአ እቱ ክምቱ ትሸረሐ። ሜርሐት አስያን ዲበ ሐልፈ ወርሕ ማዮ ዲብ ፊሊፒንስ እተ ለወደዉ 48 ናይ ሖል ወዕለ ዕላቀት ትጃረት ወእቅትሳድ እግል ለአደቅቦ ክምሰል አተፈቀው ልትፈቀድ። እት ሰነት 1967 ለተአሰት ናይ መንጠቀት ሙነዘመት አስያን፣ ፊሊፒንስ፣ ቬትናም ወሲንጋፖር ለብተን 11 ደውለት ከምክም። ከግድም ሐይሳም ወሐይሳት መተቅብለትና እግል ለሰዓት ላለዳለ አክባር ቀበት ዐድ ወካርጅ ዲብላ ቱማም ህሌና መታብዐትኩም ዲብ ሐምድ። አርእስ አክባር ብድግማን። 31 ማዮ እድንያይት አምዕል ኢፋል እግል ትንባክ እብ ደረጀት ወጠን ዲብ አስመረ ትዘከረት። 35ይት ዒድ ሕርየት ዲብ ኢማራት፣ ምፍጋር ጸሓይ ስዑድያ ወባሕሬን ወእርዱን ተዓየደት። እት ሙዴርየት ለጎ ዐንሰበ 22 ድጌ ሕር ምን ክሽቦ አዋልድ አንሳት ዐለነያ። ሩስያ ተስዲር ቤትሮል ጥያራት እብ ስስ ወርሕ ክምሰል አሬመቱ አትአመረት። ፈረንሳ ወጃፓን እት ዐቦት ክስአት ረአስ ማል ለረከዘ እትፋቅየት ፈረመያ። አንፋር ሙነዘመት አስያን ዲብ ሰነት 2025 ለወድያው ቅያስ መትባዳል ትጃረት እብ ዝያድ 14 ምእታይት ዐባ። መታብዐትኩም ሐምድ።